ချုပ်အနှောင်ဘေးမှကင်းဝေးစေရန်မောရသုတ်တံကိုရွတ်ဖတ်ပူဇော်ပါမယ်။ဩရိတံမောရိတံပါရိနိဗ္ဗတံမောရယောနိယံယေနတံဝိတာရခမဟာတတံဝနေစရာရှိရတံဝါယမန္တာပိနေဝသက်ခိန်တုဂဏိတောဗျမမန္တံတိအခါတံပရိတံဓမ္မနာမဟေဥဒေတယံသကုမဧကရာဇာဟရိတဝောနောပတဝိပပါသောတန္တနမတံမိဟရိတဝောနံပတဝိပပါတံတယေဇာဂௌတဝိဟရေမုဒီဝတံယေဗျမနာဝရကုတပ္ပဓမ္မေဒေမေနမောတေဇမံပါလယံတောနမတုဗုဒ္ဓနာနမတုဘောရိယနမောဝိမု ddha နာနမောဝိမု ddhi ယဣမံသောပရိတံကတဝါမောရောစရတိဧတနာအဘေတယံသကုမာဧကရာဇံဟရိတဝောနောပတဝိပပါသောတန္တနမတ္တမိဟရိတဝောနံပတဝိပပါတံတယေဇာဂௌတဝိဟရေမုရတ္တေယေဗျမနာဝေရကုတပ္ပဓမ္မေဒေမေနမောတေဇမံပါလယံတောနမတုဗုဒ္ဓနာနမတုဘောရိယနမောဝိမု ddha နာနမောဝိမု ddhi ယဣမံသောပရိတံကတဝါမောရောဝါသမကပ္ပယိမောရသုတ်တံဩရခတုမောရသုတ်တံမောရသုတ်ပိတေသနာတော်မြတ်တိဟောတုံမကံပယိတယစိတ်ဓာကြည်ပြုနာယူချာညာတံမျိုးကောင်းသားမျိုးကောင်းသမီးတို့အားရခတုကိုလည်းကြမ်းမာစိတ်ချမ်းသာ၍အချုပ်အနှောင်များစွာဘေးကင်းကွာကောင်းစွာမသွေဆောင်းလျှောက်တော်မူပါစေတည်း